መርሐባ ብኩም ወደለ ዲብ ሀሌኩም ቀድረ ሰላመት ተከበቶ ሓይሳም ወሓይሳት መተቅብለት እብ ወክድ ስቱድዮና እክል ሕሳ 8 ገብአ ሀላ። ናይ እላ ሰዓት አክባር ትግሬት ለልትቀረእ እቱ ወክድ ታምም ሀላ። ከሰልፍ ለዐበይ ርእስ ለአክባር እቡ እግል ነአስተብዴ። ዲብ ተፋሲሉ እግል ንትዐዴ፣ ውቅል ሒለት ክድመት ገሽለት ቭሮና ካይረስ መምሬሕ ፋግር ሀላ። እሊ እባ ከስስ ተፋሲሉ ምን ሱሕፊ መሐመድ እድሪስ መሐመድ ታብዕዎ። ሕኩመት ኤሪትርያ እት ረአስላ እብ ዶል ዶሉ ለተአፈግሩ መምሬሕ፣ ምን ዮም 2 አፕሪል እንደ አስተብዴት እግል መደት ሰለስ ሳምን ለጸንሕ፣ ናይ ክል ነፈር ዲብ ቤት ከልከሎት መምሬሕ፣ ዲብ ዮም 1 አፕሪል እንደ አወጀት እግል ፈዓልየቱ መታብዓት ትርድት ወዴ ክምሰል ዐለት ለልትፈቀድ ቱ። እሊ ተውጂሃት እሊ በዓመት፣ ዓያን ገሽለት ኮሮና ቫይረስ እግል ብትከት፣ ሕኩመት ኤሪትርያ ምን ሰልፍ ለተበዐተ እስትራተጅየት መዳፍዓት እግል ደርዖት ወክምሰል ለአደሜዕ እግል ዊደት ለአመመ ዐላ። እለ ገሽለት እለ እግል ራቀቦት ክለን ለከስሰን ጀሃት እብ መቅሬሕ ወመሰባል ዛይድ ዲብ ወቀይ ትሩድ ጽሙዳት ህለያ። እስክ እላ ምን ሰፈር ካርጅ እብ ጥያራት በሐር ወምድር እት ዐድ ለአተው ምዋጥኒን፣ ምስሎም ምን ቅሩብ ዕላቀት ለቦም ዓኢላት እብ ዓመት እግል ዝያድ 1660 ነፈር ዲብ ኩለ አቃሊም ዐድና እግል 21 አምዕል እንደ ትከልከለው፣ እግለ ሸክ ለገብአ ዲቦም መርመረ ዓፍየት እንደ ገብአ እግሎም፣ ክምሰልሁመ እበ ሕማም እግለ ትጸበጠው ለለትሐዜ መርዒት ሕክምና ዲብ ገብእ፣ ብቆት ገሽለት እግል ራቀቦት ወህወኖት ጸገም ትሩድ ገብእ ሀላ። ምስል እሊ ኩሉ ላኪን፣ እብ ኮሮና ቫይረስ ናይ ለትጸበጠው ምዋጥኒን ዕልብ ዲብ 39 ዓርግ ሀላ። ሕኩመት ለአፍገረቱ መምሬሕ ክምሰልሁመ ሰብ መቅደረት ዓፍየት ወመኤምረት ለለህዩቡ ምክር ወምህሮ፣ ዲብ ፈዓልየት ለአስክ እላ ምዋጥኒን ለለርኡ ለህለው መትአያስ ወሕስር ሑድ ኢመትአያስ ለሰረረታ፣ እብ ዓመት ለልትሐመድ ቱ እግል ልትበህል ቀድር። ምናተ፣ ጠቢዐት ወብቆት ናይ እላ ገሽለት እላ ዲብ ወግም እንደ እቴት፣ ዲብ እሊ ለሐልፋ ሑድ አውካድ፣ እግል ገሽለት ኮሮና ቫይረስ ሐን መራቀበትና አቴናሁ እግል ልትበህል ኢቀድር። ዲብ ድወል ብዘሓት እብ ሼሽ እንዴ አስተብዴት፣ እብ ገያደት ዲብ ትልዔ ወተሰሐብብ መጽእ ለህሌት ገሽለት፣ መብቅያይት ጠቢዐት ናይላ ቫይረስ ለወዴሕ ወልሳዕ እህትማም ወመትአያስ ክምሰል ለሐዜ ለልአክድ ቱ። እብለ ምስምሰ እለ፣ ሕኩመት ኤሪትርያ ደሐን ሸዐብ ወወጠን እግል አድመኖት፣ ለዲብ ዮም 2 አፕሪል ለፈግረ አዋጅ ዲብ አካኑ ዲብ እንቱ፣ ሓለት ገሽለት እብ ድቀት ዲብ ትትጌመም፣ ዲብ ወክዱ ብጽሕት ለህሌት አማን እግል ትሸራሕ ቱ። እሊ ዲብ ፍዕል ውዕል ለሀላ ወለልአተላሌ መምሬሕ እሊ፣ አህምየት ዛይደት ለቦም ወራታት ዐማር አተላለዮቶም ለልአደምን ምንማቱ፣ ዲብ አምዕላይ መናበረት ሸዐብ እብ ፍንቱይ ህዬ፣ ዲብለ ምን እዴ ዲብ አፍ መናበረቶም ለሳይሮ ምዋጥኒን ለልሀለ እሉ ተእሲር ወደረር እብ ቀሎ-ቀሎ ክምሰል ኢልትርኤ እሙር ቱ። ዲብለ ወራታተን ለደብአያ ሌጣ እንዴ ኢገብእ፣ ማህየት ሸቃላሀን እግል ልድፈዓ ቅሱባት ለህለያ፣ ግረ እላመ፣ እብ አሳስ እሊ መምሬሕ እሊ ለልአተላልያ ሃይበት ከደማት መአሰሳት ለልሀለ እሉ ጨቅጥመ እሙር ቱ። ምናተ፣ እግል እላ ብቆት እላ እብለ ሐደት እግል መዳፈዐታ ወህወኖታ፣ ምስል መቅደረትና ወሓለትና ህዬ ሕርያን ብዕድ ሰበት ይሀላ፣ አግደ ህዬ እብሊ ድቁብ ናይ መዳፈዐት እስትራተጅየት ሌጣ ሰበት ገብእ፣ ዲብ ፈዓልየት ናይ እሊ መምሬሕ እሊ አዜመ ምን ገብእ፣ እብ ተውሳክ ሰብር፣ መትሰባል ወፈዛዐት እብ ጀሀት ጀሀትና ዋጅብና እግል ኒደ ምህም ቱ። እለ ገሽለት እላ እግል ሀወኖት ዲብለ ገብእ ጅህድ፣ ሸዐብ ዲብ ኩሉ አርካን ወጠን ለርእዩ ለሀላ አደብ ወእንድባጥ፣ መዓወነት ወመሳደየት ኖስኖስ፣ እግል ሕጉዛም ስድየት፣ መቅደረት መዳፈዐት ኮሮና ቫይረስ እግል ወቀሎት ወወጠንያይ ሰንዱቅ እግል ረሸዶት፣ ዲብ ቀበት ዐድ ወካርጅ ለትረአ ተበረዓት፣ አተላላይ ናይላ ለትሐብን ዐዋዲና እት ገብእ፣ እብ ድግማን ሕሽመት ወሐምዴት ወጅቡ። ዲብ ደንጎበ፣ ዲብ መራቀበት ፈዓልየት መምሬሕ ሕኩመት እብ ንየት ውቅል ወመሰባል ፍሩራም ለህለው ኩሎም ጀሃት ሐቆለ ሐመደት፣ ዲብለ መጽእ ወክድመ መራቀበቶም እግል ለአዚዶ ወለአደቅቦ ልጅነት መዳፈዐት ትትፋኔ። ዐውቴ እግል ገቢል፣ ውቅል ልጅነት መዳፈዐት ሕማም ኮሮና ቫይረስ፣ 22 አፕሪል 2020። መክተብ ሀይአት እፍታ ወሽኡን እስላም ኤሪትርያ ዮም 22 አብሪል እብ ሰበት መትአንባት ሸህር ረመዳን ወዲብ እሊ ቃሊ ሸህር ሙእምኒን እግል ልታብዖ ለወጅብ ሸርሐ አፍገራ። ፈዳሊ ሼክ ሳልም እብራሂም አልሙክታር አሚን ዓም ለዓሊት ሀይአት እፍታ ወሽኡን እስላም ኤሪትርያ እተ ለሀበዩ ሸርሕ፣ ሸህር ረመዳን ቃሊ ዲብ ኢጠቢዓይ ሓለት ንትከበቶ ህሌነ ሐቆለ ቤላ እንደ ቀደመ፣ ምን ገሽለት ኮሮና ቫይረስ እግል ዳፍዖት ወደሐን ሸዐብ እንደ ትባላ እግል ዶሉ እብ ሕኩመት ለትነሰአ ናይ ጀዋሜዕ ወመሳጅድ ደቢእ ቀራር እንደ ፈቅደ፣ መደቃብ ናይለ ሕማም እንደ ሸነከ እብላ ለትከስሰ ጀህት ሸርሕ እስክ ለትሀየብ ክማ ለሀለዩ እግል ለአተላለ ክምሰልቱ አከደ። ሼክ ሳልም እንደ አትላ፣ ሰላተ አተራዌሕ ዲበ መሳጅድ ወጀዋሜዕ እግል ትግባእ ሰበት ኢኮን፣ ክል ነፈር ዲብ ቤቱ እንደ ገብአ ምስል ዓኢላቱ እብ ተጃሜዕ እግል ልሰለ ክምሰል ቀድር ወደሐ። እምበል እሊ ሼክ ሳልም ስያም ሐመይም ድቁብ፣ ሕማም ድቁብ ለቦም፣ ዕምሮም ዐቢ፣ ናይ ግሩሽ ዘካት፣ ዘካት አልፈጥር ዲብ ወክድ ፈጠረት፣ ሸህር ፈዓልየት ሰኔት ወሸህር መትከባት ደዓ ለከስስ ተውዳሕ ሐቆ ለሀባ፣ እግል ደሐን አርወሐትና ወደሐን ምጅተማዕና እባ ለትከስሰ ጀህት ለልትሀየበና መምሬሕ እንዴ ታብዐነ እግል ንትሐረክ፣ እብ ሰበት ሓድረት ሓለት እግል ጉድዓም እግል ንስዴ እንዴ ፋና፣ ገሽለት ኮሮና ቫይረስ እግል ትትከረዕ እብ ሕኩመት ወሸዐብ ገብእ ለሀለ ጅህድ እብ ትብረዓት እግል ልትደቀብ ላካ። እት ደንጎበ ሀይኒ ዲብ ሐንቴ ብቆት ናይ ዝህረት እብ መሰባል ዶሮም ለአውፉ ለህለው ሰብ ምህነት ዓፍየት ሕክምና፣ ረቢ እግል ልስደዮም ወእግል ለዕቀቦም እግል ለሐመው ሄነ ሐዮት እግል ልክረ ዲቦም ተምና። እግል ረዘቆት ሰንዱቅ ኮቪድ 19፣ እግል ረዘቆት ዲብ ዐድ ወካርጅ እብ ማል ወመዋድ ለገብእ ትብረዓት ለአተላሌ ክም ሀላ ውዛረት ዓፍየት እስክ ኤሬነ ዲባ ለአከቶ ተቅሪር ሸርሐት። እብ አሳስላ ተቅሪር፣ መሕበር መካይን ዋይት ዲብ ጅዳ ወድዋራት ዲብ ረአስላ እንዴ ቀደመው ለአፍገረው 100,000 ርያል፣ ወሱክ 300,000 ርያል፣ እብ ዓመት 4,000 ርያል፣ ሸቃለ ሀይአት ሚነት ባጼዕ ወዐሰብ 514,137 ናቅፋ፣ መሕበር ተዓውን ክፈል ዴሽ 84 100,000 ናቅፋ፣ ስፔስ 2001 ኤሪትርያ 200,000 ናቅፋ፣ መሕበር ሸቃላ ሬሲ ፖትለሪ ሼር ካምፓኒ 50,000 ናቅፋ፣ መሕበር ጃልየት አልጌን 10,000 ናቅፋ፣ ወወርሸት ናጽነት 10,000 ናቅፋ፣ መአሰሰት ቤሕታ ማይ ሐነስ 5,000 ናቅፋ፣ ዲብ ሕሳብ መጋብሀት ኮሮና ቫይረስ ኡቱያም ሀለው። ሕድ እባ ሸቢህ መሕበር ጀራዲን ደቀምሐሬ 60,000 ናቅፋ፣ ሀይአት ክደማት ሲያሐት ባጼዕ 15,000 ናቅፋ፣ ዲበ ተጃረት ፍሩራም ላቶም 31 ስካን መዲነት ዐዲ ቀይሕ 119,200 ናቅፋ፣ እዳረት ደዋይሕ ክሬቦሳ 10,000 ናቅፋ፣ ተውዜዕ ስተይ መቃይሮ ዐዲ ቀይሕ 4,000 ናቅፋ፣ ስካን ሽቢህ መዲነት ማይ ምነ 67,700 ናቅፋ፣ ብዝሓም መዋጥኒን ሄኒ 320,000 ናቅፋ ወ2,000 ዶላር በረዐው። እሊ ክእነ ዲብ እንቱ፣ አሰይደ አስቴር እምባዬ ለትትበህል ዲበ ፍራንክፈርት ጀርመን ለትነብር ዲብ ረአስላ እብ ግሩሽ ለትበረዐቶ 50,000 ናቅፋ፣ ዲብ መዲነት አስመራ ድዋራት ቪላጆ ዲበ ቤተ ለነብሮ ሰብ እጃር ናይ ሰለስ ሸህር እጃር ክምሰል ሳምሐቶም፣ ፈናን ግደይ ገብረሚካኤል ሄኒ ዲብ ትሩድ ክደማት ለህለው ሰብ ምህነት ዓፍየት ለልትናፈዖ እቡ 228 አልኮር ለረሾ እበ አለት ወሳቡን በረዐ። እምበል እሊ ሰብ ምራድ ኖስ ላቶም ሸባባት ሽቢህ መዲነት ማይ ምነ ኖሶም ወምን ሰብ ርዝቅ ለአትፋግሮ ግሩሽ እግል 67 ጉዳም ዓኢላት ሰደይት አላት ክምሰል ወደው፣ ስካን ምዴርየት ጸሮና ሄኒ እግል 140 አፍራድ ዓኢላት ሰደይት አላት ክምሰል ወደው ወከይል ኤሬና ምን ክል አካን ሐበረው። ዲብ አቅሊም ምግብ ስካን ምዴርያት እብ ድዋራቶም እንዴ ነዘመው እግል ጉዳም ወድዋ ለህለው ሰደይት ማል ወመዋድ ለአተላልዎ ክምሰል ህለው ሸረሐ። ዲብ እዳራት ምዴርያት አርባዕተ አስመራ ሸዐብ ለአፍገሮ 139,000 ናቅፋ እብ ማል ወመዋድ እግል 323 ዓኢላት ጉዳዕ ዲብ ልትካፈል፣ ዲብ እዳራት ቤተ ለለአጅሮ ሄኒ እብ ጀህቶም እግል 151 ሰብ እጃር ምን ኦሮት ወሬሕ እስክ ሰለስ ወሬሕ እጃር ሳምሐዎም። ዲብ እዳራት ደዋይሕ ጸጸራት ለህለው ክልኦት ሰብ አብያትመ እግል ሰብዕ ሰብ እጃር ናይ ክልኦት ወሬሕ ዲበ ስዌዝራ ለትነብር መዋጥነት ሄኒ ዲበ ማይ ተመናይ ለሀላ ቤታ እብ እጃር ለነብሮ ዓኢላት ሕድ እባ ሸብህ እግል ክልኦት ወሬሕ እጃር ሳምሐቶም። ዲብ እዳረት ምዴርየት ጎዳይፍ ሄኒ 161 መዋጥኒን ለአትፋገሮ ዝያድ 170,000 ናቅፋ እግል 197 ዓኢላት ጉድዓም ተህየባ። እሊ ክእነ ዲብ እንቱ፣ ዲብ እዳረት ምዴርየት ገረጀረት ለትነብር ስሜተ እግል ትሽረሕ ለኢሐዜት እግል ረዘቆት ሳንዱቅ መጋብሀት ኮቪድ 19 ለለውዕል 50,000 ናቅፋ፣ ማሕበር ኤረትርዮ ጀርመን 35,000 ናቅፋ፣ ክልኦት መዋጥኒን ሄኒ 8,000 ናቅፋ ዲብ ልትበረዖ፣ ሰብ ውዳይ ስን ለአትፋገሮ ዝያድ 60,000 ናቅፋ እግል 210 ዓኢላት ጉድዓም ካፈላ። ሕድ እባ ሸቢህ ስካን ምዴርየት አክርያ ለአትፋገሮ ዝያድ 41,000 ናቅፋ ለልትወገም ግሩሽ ወአላት እግል ሰማንያ ጉድዓም ልትሀየብ እት ሀላ፣ ክልኦት ስካን ናይለ እዳረት እብ ዓመት 15,000 ናቅፋ እግል ረዘቆት ሳንዱቅ መጋብሀት ሕማም ኮሮና ቫይረስ በረዐው። 32 ዌድየት ስን እዳረት ዕዳጋ ሐሙስመ፣ ዝያድ 118,000 ናቅፋ ለዐውሉ ስፔዘት ዱካን ሕድሪ ናይ 203 ጽጉማም ዓኢላት ዲብ ዳፍዖ፣ አስመራ ፍገሪት ሐሊብ ወስጋ እብ ጀህቶም እግላ ለዘክሮም ጽጉማም ዐውል 4400 ናቅፋ ሐሊብ ወዘዐው። እምበል እሊ ስካን ፓራዲዞ እግል 59 ጉድዓም፣ እግል ክል ምኖም ናይ እክል ወብዒ ሰደይ ዲብ ወዱ፣ 12 ሰብ ቤት ሄኒ እግል 55 ሰብ እጃር ምን ናይ ኦሮት እስክ ሰለስ ወርሕ እጃር ሳምሖም። ዲብ እዳረት ደዋይሕ ገዘባንዳመ 45 ስካን ለአትፋገሮ 90,000 ናቅፋ ዲብ 150 ጉድዓም ዲብ ልትመራሕ፣ መሕበር ተዓውን ሰላም ሄኒ 11,700 ናቅፋ እግል ጉድዓም ሰደይት ወደው። እብ ተውሳክ ዲብ ስዑድያ ለትነብር መዋጠነት ዲብ እዳረተ እተ ለህሌት ቤት ለአጀረው ሰለስ ሰብ እጃር ናይ ሰለስ ወሬሕ ክምሰል ኢተዳፍዖም ሐበረት። ዲብ ለትፈናተ ምዴርያት ጋሽ በርካ ሰብ ምራድ ሸባባት ፈዓልየት መምሬሕ መዳፍዐት ኮሮና ቫይረስ እግል አከዶት ለለአዳምዕ ወራታት ሰርጉሉ ሀለው። ለሸባባት ምን ደጎባ ናይ እሊ ዋሬሕ ማርስ እንደ አንበተው፣ ፈዛዐት ምጅተማዕ እብ ሰበትላ ገሽለት ለሰብባ መደረት ወገበይ መዳፍዐት ዲብ ዓበዮት ምስል ለትከስሰ መአሰሳት ዲብ ልትዓወኖ፣ እብ ማይክሮፎናት ለለአወዜዕ መሓደራት ለህይቦ ክም ሀለው፣ ክም ፍገሪት ናይ እሊ ሄኒ ፈዓልየት ለአፍገረው መምሬሕ ለልትሐመድ ክምሰልቱ ወከይል ኤሬና ሐበረው። እብ ብዕድ እንክር ዲብ ኩለን ምዴርያት ለህለው ሸባባት ሸቃላ ወደረሰ ምስላ ዲብ ክል ድዋር ለገብእ መዓያ ለአሳሱ ክደማት መዳፍዐት ሕማም ኮሮና ቫይረስ ዲብ ልትዓወኖ ፋዜዕ ዶር ለአገዱ ክምሰል ህለው እግል ልትአመር ቃድር ሀላ። ሐይሳም ወሐይሳት መተቅብለት ናይ ዮም ምሴት አክባር ትግረይ ዲብለ ታምም ሀላ። ምስል ለተሌ በርናምጃት ምሴት ኬር ወበርከት።